आग प्रधान हाँ एपटे बस लाइन ना केते बेले बस लाई तू कौन जीवी मुई ठाकुरगढ़ जीवी ठाकुरगढ़ रे बंडा जीवी ठाकुरगढ़ बंडा जीवु हाँ ये वर्तमान तो जे बस नाही आ केते बेले अछि जे ए 3:30 भितरे उठे जाउ 3:30 भितरे जाउ जी हां रहले पाइबी यदि कोन भाई कौन जीवी मुई हम घर को जीवी घर को जीवु हाँ ए बड़ा बस होनी जो के तोरा राती ट्रेन जीवु बस रे बैगिरी पळेबे आउ तू तो किते जानी बारने कोन उठे बस होनी टे तोरा जाउ छु के मो नानी हर पाई थी जे मो नानी सहित झगड़ा हाकरी जाउ छी ओहो तारे नानी से झगड़ा जाउ छु हां ये जो काम करो वर्तमान तो बस नाही हां ओए आम होटल रही जा 3:30 जो बस जाउ छी हां माने जो ये जाउ मो सिमी सुनु हां एते बसली पळेबो हो ठीक अछि हेलो प्रधान नमस्कार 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 क्या क्या कोई भी प्रधान है ए राती ते बड़ बारी पइलु हाँ राती बड़ बारी के टाप डोलू गाँव दे खुजी खुजी आईली ना ये ठाकुरगढ़ हां के किरा कोई भी मो दुख कथा दुख कथा के मो स्त्री सहित के मो साईटा झगड़ा हिना पळै जाईजी ताको खुजी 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 भेट मिलिनी आज ए बस जेटा राती पळै जी हाँ आज्ञा कौन भेटे थिलो कि हां भेटे थिलो बैठे भी कोन आउ हाँ से चाउथला गाड़ी हाँ से मते बचला प्रधान आउ सुलु बसटा केतळे जाउ छी हाँ कोन 3:30 रे जाउ छी ओहो तुम घर रखी दे कि आउ हम मोटा उठ के ले जाई जाउ अटके दे जो हां कही दे अटके कहि देबी हाँ जिया ओ ये तो भेड़ेगी की आग प्रधान ए जण को देखिला रे ओ प्रेम ओ के मुई तो जाइथिली अनुगुल शहर हां तुई कोन कोन हिना तो नानी सहित गाली गुलाजी करिना पळे आइजु कहलु हगो मुई हम घर को पळेबे आ तम घर रहबे किया पाई मुई आ रहबे के कीरा असुविधा होला जे मते कह देखले खाली संभाली पारने से सापूजी आउ तू हेबडी चुगलामी काम करू जो हां चुगलामी काम कहबडी करू जो जोगलामी काम बोले तम से तो कथा बार्ता टिकेले तारा आउ देह सौन ओ एइति पई की हां के जाहले भी मो स्त्री तुसने मो साली से मो स्त्री तो देखा सुका से और रही कोनी पूरा टेंगुजी पूरा तमे मो फेणे बिल में तमरो ऊपर अधिकार नहीं गया अछि ना अच्छा किने मत संभाली पार हां किने संभाली पार देख सोई पारुनी बिले हां देख सोई पारुनी मुई हम घर को आज मुई रहबे किला जाहले भी घर को काजीबो जाहले भी तमरो छुआर पाई पुसिकिना रखी जी छुआर पळेबो चाले जिया ओ तो दुख कथा तो भेले कहि दो न कहबी हां ताले काची बनाईगा सोडा मगुडा आमणी सोडा मगुडा आमणी सिपादे कथा नकुगा मोर बड़ा बेण आज्ञा हां एइरे ताहले कथारा अछि जानी पारनु याऊ आज्ञा तू जानी पारनु एइरे कथारा तो सेई मो सारी मत न देखले ता मन पूरा दुख आ दुख होबनी हाँ ता नानी सहित पटनी पचके मो सहित पूरा क्लोज हिना चले आज्ञा से तो सेई पाई कहूजी आज्ञा अलो हसी कहिबा को सरीटी लो मन कएटी बाळे मन कएटी बाळे कथा जानिले तो नानी लो मता जबती का आग प्रधान हां मो नानी जदि गाड़ी दउजी मो फेणे छुआरू आनी एड़की एड़की जे करिजी पदेश कहिदेले संभाली पारिबानी सही पारिबानी के तो नानी प्रति तार के भय अछि हां भय अछि भय जे मत भय क्या पाई रहइबो
ଏ ଭୟ ପାଇଁ ତ ସେ ତୋ ସହିତ କଥା ହେଇପାରୁନି। ହଁ କି ଆଉ କଣ ନାନୀ ଗାଳି ଦେଲେ ବେଣାଇ ଗୋ ମନେ ନ କରିରା ମନେ ନ କରିରା ଦେଖିବାକୁ ମନ ବଳିଛି ଗୋ ମୋର ଦଣ୍ଡ ଯାକୁ ଟୁକୁନା ଆଜ୍ଞା ଆଜିକାଲି ଦେଖେ ହଁ ଲୋକ କେତେ ତା ଶାଳୀ ମାନଙ୍କୁ ହଁ ଫିଲ୍ମ ଫିଲ୍ମ ସେ ଦଣ୍ଡଯାତ୍ରା ଯାତ୍ରା ସବୁ ତ ସବୁ ଦେଖେଇ ନଉଛି। ହଁ ଆଜ୍ଞା ତାକୁ ବି କୌଣସି ନଉନି। ଚିଣ୍ଟୁ ଭାଇ ଘର ହଁ ଆଇଲେ ତାଙ୍କ ଘରକୁ ଅପେରା ଯାତ୍ରା କେତେ କଣ ଭଲ ମନ୍ଦ ଗୁପଚୁପ ଆଇସ୍କ୍ରିମ କେତେ ଖୁଆନ୍ତି ଆଉ ଇଏ ଯେ ଟଙ୍କା ଏ ଆଜ୍ଞା ଆଧୁନିକ ଯୁଗ ଶୁଣ ବୁଝୁଛି ଆଧୁନିକ ଯୁଗ ହଁ କେ ମା ପେଟରୁ ବାହାରିଲେ ବି ଆଜ୍ଞା ଆଜିକାଲି ଡ୍ରେସ୍ ଖଣ୍ଡେ ନହେଲେ ବି କୁଆଡେ ଯାଉନାହାନ୍ତି ଏ ଶାଢୀର ମନର ଦୁଃଖ ସାଇଡ୍ ଅଛି ଶାଢୀଟି ମନେ ନ କରି ଦୋକା ମନେ ନ କରି ଦୋକା ଦେଖାଇ ମନ ବଳିଛି ପ୍ରଧାନେ ହଁ ମୋ ଫେଣେ କହୁଛି ବେଶ ହୁଅ ବାହାର ଜଲ୍ଦି ଯେ ମୁଁ ଏଇ ଅବସ୍ଥାରେ ଯିବି କି ଏ ଟୁକୁନା ଆଜ୍ଞା ଆପଣ ଦେଖୁଛ ମୁଁ ଭାଷୁଣି ଝିଅ ଶୁଣ ଆଜ୍ଞା ସେ ଛୁଆରୁ ତ ଘର ପିଲାକୁ ବଡ କଲୁ ହଁ ସେ ତ ତାର ଆଉ କେହି ନାହିଁ କେହି ନାହିଁ ମୁଁ ସାହା ବର୍ଷା ନା ସା ବର୍ଷ ତୁଇ ହଁ ହେଲେ ତା ହାତରେ ପଇସା ପତ୍ର କୋଉଠୁ ପାଇବ ସେ ବେଶ ଆଜ୍ଞା ଦେବି ନା ଆଉ ଦବୁ ହଁ ନିଶ୍ଚିନ୍ତ ଦେବି ଆଉ କଣ ସିଏ ଚଳିବ ଦେଖିଆ କହିଲୁ କଣ গাছি কলেজটা নিয়ে কলেজটা নিয়ে যাবে ছুটার দেখুন পড়িব কলেজ দেখা পয়সা নাই ଆଜ୍ଞା ওরা ডুঙ্গু ଆଜ୍ଞା ନଦେଲେ କିଛି ମୋ ଶାଢୀର ମନଟା ଦୁଃଖ ହବ ଆଜିକାଲି ଝିଅକୁ କେତେ ଅନଲାଇନ୍ ପ୍ରକାର ଡ୍ରେସ୍ ମନ ସମୁଦ୍ର ସମାରୁନି ତ ଆଜିକାଲି ଯୋଉ ଷ୍ଟାଇଲ ଛୁଆ ବାହାରିଛି ଆଜ୍ଞା ଏ ଶାଢୀ ଏ ଯୋଉ ଡ୍ରେସ୍ ପତ୍ର ଦେଖିନା ଏ ଶାଢୀ ମନ ପୁରା ବଢି ଯାଇଛି ଏ ଗାଁ ଗାଁ ନା ଦଣ୍ଡଯାତ୍ରା ହଉଛି ଏ ଶାଢୀ ସବୁ ଟିକେ ଦେଖିବା ଲାଗି ମନ ପଡିଛି अरे पिंदी कुदेवी साड़ी टीलो मुंडेरी बनो पिता मुंडेरी बनो पिता कनकु तोहरो दरियालो बाले सिंदूर हटी ଏଗ ପ୍ରଧାନେ ହଁ ଏଇରା ଯୋଉ ମୋ ଫେଣୀ କଥା କହିଲେ ଭଲ କଥା କହିଲେ ମୁଁ ଯେ ଏତେ ଯାହା ହେଲା ମୋର ବାପା ମା ନାହିଁ ବୋଲି ତାଙ୍କ ଘରେ ରହିଲି ଯେ ସେ ଯୋଉ ଅସୁବିଧା ଦେଖିକି ଫାଇଦା ଉଠେଇବା ଚିନ୍ତାଧାରା କରୁଛି ଏଇଟା ଭଲ କାମ କି ସେ ଭୁଲ କାମଟା କରିଛି ଭୁଲ କଥା ମୁଁ ଯେତେ ଯାହା ହେଲେ ବି ନାନୀ ଘରେ ରହିଲି ବୋଲି କଣ ଫେଣୀ ପାଖରେ ରହିବି କି ବିବାହ ନାହିଁ ବେଣାହି ଗୋ ଚିତା ମାଖିବି ନାହିଁ ଚିତା ମାଖିବି ନାହିଁ কথা কহুত মোর বড় বেড়া ପ୍ରଧାନେ ହଁ ମୁଁ ଟିକେ ପଚାରି ଦିଏ ମ କଣ ପଚାରିବୁ ଶୁଣିଲ ଶୁଣ ଶୁଣ ହଁ କୁହ ତୋର ଯା ବିବାହ ପାଇଁ ସାରିଲ ଯେବେ ମନ ବହଳଇ ଯେବେ ମନ ବହଳଇ
को कोई ना बैसा कहला देवी दिवा पता नहीं हाँ मत केते वर्ष होइथिबो 16 ରୁ 22 16 ରୁ 22 मते 22 वर्ष हला ना ए पर्यंत भी कोठी गुटे बरघर आन नाहते कि बाहागर कर नाहते आसी हला 22 वर्ष आग विवाह कलता नाही विवाह कलता नाही मन इच्छा बर खोजिबी गो मोर बड़ भेणा आज्ञा ए शाड़ी को छुआरू आज्ञा पाड़ी पुसिकिना जतन कना रखिछि ए शाड़ी कोन मन इच्छा बर बोरिबी कहिना ना तो ଶୁଣୁ हां ତାକୁ 22 ବର୍ଷ ହେଲା हां ସରକାରଙ୍କ ନୀତି ନିୟମ ହିସାବରେ हां 18 ବର୍ଷ ହେଲା ପରେ ମାନେ ଝିଅକୁ ବାହାଘର କରିବା କଥା କରିବା କଥା पता नहीं 22 वर्ष करबे ହେଲେ 22 ବର୍ଷ ରହି ଗଲା ନା ଯାଲେ ବି ବାହାଘର କରିଦେବା ନା ଆଉ ଠିକ ଆଲୋ କାହାକୁ ତବର ବରି ବୋଲ ଆଲୋ ଚନ୍ଦ୍ରମା ମୋହି ଆଲୋ ଚନ୍ଦ୍ରମା ମୋହି এতে যতন রে রখিছিল তোর বড় মেহনা पता नहीं ହଁ मो फेणीर नजरदा कोड़े देखिल तो पाखरे ना हां तो पाखरे ना ତୋ ଭେଣୀର ଏ କଷି ମାଲ ଖାଇବା ଯାହା ଆଉ ପାଚିଲା ଖାଇବା ସମାନେ ତୋ ନାନୀ ଭୟରେ ସେମିତି କହିପାରୁନି हां ତେଣୁକରି ଯେହେତୁ ଗୋଟେ ଭେଣୀ ଯଦି ତାଙ୍କର ଏତେ ମନ ରଖିବା ପାଇଁ ମତେ ଯେହେ ଘରେ ନଥିକି କୋଉଠି ଗୋଟେ ଭଡା ନେଲେ ହବନି ଜିନ୍ଦଲ ହାଁ ଜିନ୍ଦଲ ନିନ୍ଦା ହେଲେ ହେଉ ଅପାର ନିଜ କୂଳରେ ଥିବି ନିଜ କୂଳରେ ଥିବି ଯୋଡ଼ି କହେ ମଙ୍ଗୁଳୁ ବେଣାଇ ସଙ୍ଗେ ପ୍ରେମ ମୋର ଗୋଟେ ସାନ ଭାଇଟା ପୁଲିଆଟା ଏମିତି ଅଛି ତା ସହିତ ତ ବାହାଘର କରିଦେବି ମତେ ତମେ କହୁଥିଲ ଭାଇ ଡାକିଲା ନା ଡାକିଲା ନା ଏସବୁ କହିଦେଇଥିଲି କି କହିଦେଇଥିଲ କି ଆଜ୍ଞା ଗ୍ରହ ଆସିଗଲା ଗ୍ରହ ଆସିଗଲା ଆଉ ସମ୍ଭାଳି ହବନି ଏସ ପୁଲିକି କହିଦେଇଥିଲି କି କହିଥିଲୁ ହଁ କହିଲି ଯିବୁ ଆଉ ମକାବାରିଟା ଟିକେ ଜଗିଯିବୁ ଏସ ମକାବାରି କିରା ଜଗି ତ ଠାକୁର ପୁଟୁ ବାଧା ନା ହଁ ହଁ କିରା କରିದ್ರು ତୁ ଜଗିଥିଲୁ କିରା ହଁ ଚକା ଚକା କରିଦେଲା ଷଣ୍ଢ ଷଣ୍ଢ ଜଗାଇଥିଲି খুঁজি খুঁজি মড়িକି পଳେଇ ଆଇଛୁ କି ଆଉ ଆଇଛି ତ ହାଁ ଟୁକୁନା ଗୀତ ତ କହିଥିଲି ଯୋଉଟା ସେଇଟା ମନେ ପକେଇ ଆଇଛୁ ଭାରି ଏଇ ଟୁକୁନା ସତରେ ବି ଟୁକୁନା ଆଜ୍ଞା ତୋ ମା ତୁ ତ ରୁହିରେ ନାହିଁ ତ କିଏ ତୋ ମା ନା ଧରଦଳୁ ତୁ ହଁ ଆଜ୍ଞା ମୋ ମାକୁ ଟିକେ ଡରି ଏ ଭାଇ ଏଟା ତା ସାର୍ ପୋରାନି କି ସାର୍ ପୋରାଟା ଗଲା ଲାଡା ପୁରା ଦେବେ ହଁ କିରା ଦେଖୁଛ କିରା ଯାତ୍ରା ହଁ ମୁଁ ଟିକେ ଦେଖିଦେବି ନା ଆଉ ଦେଖା ଦେଖା ମୁଁ ଦେଖିବି ଆଉ ଆଉ
ହେଇଥିବ ଜାଣିଛ କଣ ହେଇଛି କଣ ହେଇଛି ମତେ ଗାଈ ଚୋରିଆ କରିଦେଇଛି ଓ ତୁ ଗାଁ ଗାଈ ଚରଛୁ ଗାଈ ଚୋରାନି ମତେ ଯାଇଥିଲି ବନ ପତା ଯାଇଥିଲି ବନ ଶୁଣ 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 ତୁ ତ ଗାଈ ଚରେ ଯାଇଥିବୁ ଉଡେଇଛୁ ମାନେ ସୁ କହୁଛି କଣ କହୁଛୁ ସୁ କହୁଛି କହୁଛୁ ହଁ କଣ ହେଇଛି କେ ଶୁଣ କହିବି ଏ ମୋ ଭାଇ ଶାଢୀ ଦିଆଥିଲା ସିଏ ଖାଲି ମୋର ଧରିକି ଦେଖେଇ ଯାତା ବାଟରେ ମତେ କହିଲେ ଗାଈ ଚୋରି ପଳା ତ ତା ସ୍ୱପ୍ନ ଦେଖି ତ ମୁଁ 3 ଦିନ ଏଟା ତ ଦେଖୁନ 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 কোথানে কে আর গোটা কথার ফোনে আপনি ফোনে সব ঘুরা কহি দেবে কি দেখাই দেবি কোন পচারে আমি জানি না তো কর কে বলতে কেতে বয়স হালার জানি তো তুমি আও 5 বছর কথা না করো জানি বড় ভাই বিবাহ মত বিবাহ করিল মত বিবাহ করিল বড় ভাই বিবাহ মত বিবাহ করিল মত বিবাহ করিল ভাই সারি আসতে বাড়ি বিঠার ଏତିକି ଭୁଲ କରିଦେଲା ତୁ ଭାଉଜ কি রাখ এতকি ভুল রে আহুরি ভুল করবি না ଆଉ কোন ভুল না জানো কইবি পানি ওনা বাটে কোলটা পকাইবি পর থাকি ছুয়া তারে পিড়িবি তো পিঠে চমড়া রইব আ তো পিঠে চমড়া রইব ও পিঠে তোমরা রাইব নে কেমন যা ভুল করিব ভাই কইব ভাই বুঝিব হ্যাঁ ওটা কইলো আকু ଟିକେ পানি ওনা বাটে কোলটা পকাইবি ছেড়ি পর ছেড়ি ছুয়া তারে পিড়িবি ও তো ভাগিরি পিটাটি আবেলা বাবা বিবা কলা নাই আপুলে ও ଏତିକି ନା ଆହୁରି ଭୁଲ କରିବୁ ଆହୁରି ଅଛି ନା ଆହୁରି ଭୁଲ କରିବୁ ଯା କଣ କରିବୁ ଯା କହିଲୁ ଆଉ କଣ ଭୁଲ କରିବୁ ପାଣି ଓଣା ବାଟେ କଲଟା ପକାଇବି ମୋର ଝିଅ ବୋହୁ ରାସ୍ତାରେ ଛକିବି ତୋ ପିଠି ପୁକୁରା କରିଦେବୁ ତୋ ପିଠିଟା ପୁକୁରା କରିଦେବୁ ମୋର ଭାଇ କଣ ପାଇଁ କେ ଯାହା ଭୁଲ ମୋ ଭାଇ କହିବ ଏ ଠାକୁର କଣ ଥାଇଲାଣ୍ଡ ପାଖରେ ଲାଗିଲେ କୁଟୁ ତ ଭାଇ ପାଣି ଓଣା ବାଟେ କଲଟା ପକାଇବି ମୋର ଝିଅ ବୋହୁ ରାସ୍ତାରେ ଛକିବି ନାଇଁ ରଖିବି ରାଉଲ କେଲା ବାପା ବିବା କଲା ନାହିଁ ଓ କୋଣ ରଖିବୁ କହିଲୁ ରାଉଲ କେଲା ତୁ ପାଠ ପଢୁଛୁ ନାହିଁ ରେ ପାଠ ପଢୁଛୁ ନାହିଁ ପାଠ ନ ପଢିଲେ ଆଜିକାଲି ତ ବତେଇ ଦଉଛି ଆଉ କିରି ତୁ ଯିବୁ ରାହୁଲ କେଲା ଟ୍ରେନରେ ପଳେଇବି ଟ୍ରେନରେ ପଳେଇବୁ ଆଜିକାଲି ସବୁ କ୍ଲିନିକ ଆଖି ସବୁ ନେଇଯାଉଛି ଆରେ মোলা মই চা লাগে নাই
ତାରା ଅଛି ନା ଆଉ ପଢା ଦିନ କରି ପଢା ଏ ମୁଁ ସିନା ଏତେ କୋଉ ଭାଇ ପାଗଲା ତୋ ଭାଇ ଏଟା କହିଲି ଫିଲ୍ମ ଦେଖୁଛି ତୋର ଫିଲ୍ମ ଦେଖୁଛି ମୋର ଆପୁଲି ଓ କେତେ ବେଳୁ ଆଇଲୁ ନା ମୁଁ ଯାଇ ଖଳି ଆଇଛି ଆଉ ସାଙ୍ଗେ ସାଙ୍ଗେ ଏ କିଏ ଡ୍ୟାନ୍ସ କରୁଥିଲୁ ତ ନାଇଁ ତ ହଁ ନାହିଁ ଡ୍ୟାନ୍ସ କରୁଥିଲା ମୁଁ ଦେଖୁଛି ଆଉ କିରା କିରା କଲି କହିଲୁ ଦେଖା କିରା କଲି କଲୁ ତ ଡ୍ୟାନ୍ସ ଆଉ ହଉ ଶୁଣୁ ହଁ ଏ ତୋ ସାଙ୍ଗଟା ଆଇଛି କି ଆଇଛି ତୋ ସାଙ୍ଗ ସତେ କି ହଁ ହଁ ତତେ ତା ସହିତ ବାହାଘର କରିଦେବି ହଁ ହେଲା ହଁ ତୋ ସାଙ୍ଗକୁ ଟିକେ ଦେଖିଦେ ଭାଇ ହେଇ ପଟ ବସି ଉପରେ ସାଙ୍ଗ ତ କୋଉ ଉପରେ କୋଉ ନା ସାଙ୍ଗ ଡାକି କାକୁ ये वो साहब कहने ना क्या वो साहब कहने ना लिया क्या साहब तो कहने ना लिया आदि से वो साहब पेटा कहने को लिया ये तुम्हारा हियाने क्या करो ହଁ साली करू और पैसे होते ମୋର ପାଇଛି ତ ଯେ ଯୋଉ ଘରକୁ ଆଇଲୁ କିରା କିରା ଧରିକିନା ଆଜି ଟିକେ ଦେଖେଇଦେ और पता है सारा को ହଉ हां ओ आसो मोटी यार को ए भाई ହଁ बोल छोड़ ହଁ ए मो काटा सो लासे लो खाई सारे मोरे काऊ ଖାଇ ସରିବନା मैं क्या जा तू ଯିବି बहुत पोला ହଉ ଠିକ ଅଛି ହଉ ଟିକେ ଦେଖା कोई मो काटा खाई दे मो जहाज पले नहीं ହଉ ଠିକ ଅଛି ଆଉ अजय ହଁ कोण थुम मु जाऊजी ହଉ ହଉ ए कोलो के ହଁ हां ହଁ जा ଯାଉଛି माना वाकी कोने ना ठकाई पठे दे ବାଗେଇ ଦେଲୁ ତୋ ଭାଇ କି ଭଲ वो टेंशन जाओ ଦେଖ ତୋ ପାଳି ପଡିଲା ତୋର सागो ओ क्या बोगी मोही हां କିରେ କଣ ନା ହବ ना କଣ ନା ହବ के ना सब दिन साजी तो लागी किरा किरा जो देखा देखेला तो खेले बाबू तो हां अरे ହଁ वो सागर देखती सो देखले जाई बागत रहब यो पता नहीं केटा किनी दिसुजी देखला ଏ ଝିଅ ओ ତାକୁ ସାଉଥିବା ପାଇଁ କେହି ନାହିଁ ଇନି କମ ଭଲ सिया जिंदी छमडा मोही भी हेले छमडा କଣ କରିବା ଆଉ ଭାଇ ଥିଲେ ଭାଉଜ ଥିଲେ ए सागो ओ एइडा तो मो नाई गुटा हम गुटा आनीची ଆବେ ଏଟା ଗୁଟା ନାହିଁ ବେ आओ ଏଟା ହଉଛି ସାଇଆ ଯୋଉ ଭିତରେ ओ सायागी ହଁ ए सागो ओ देखो मैं यार पोसा मन पाज रे ହ୍ୟାଲୋ एइडा तो एइडा दियो ଏ ବ୍ଲାଉଜ मन पाउजे हां एटा देखो এই যে গুটা দেখো তোমরা কি দিন সোয়ান্ডি আনিয়া ও हां ରାତିକone ପାନିଆ ନା ମୁଣ୍ଡ କୁଣ୍ଡ ନାହିଁ ଆଉ এইটা दर्पण ये माना को पतानी কালে খেলা ধরা এতি এও সাও আরে হাগো এটা গলা আহুরি কি আইন জানো किरा किरा এইটা সাগো কি রাখো যে এইটা কি করো एटा रखो এটা মন পাউজি रखो আও কি রা এই যে দেখো ये माबे कहा काटा करे ना जो अंटा এটা ও তারে ଉଲ୍ଟା ସୁତା चुड़ी এ সাগো ओ এই গারে গাই চরে চরে মুজো বুনা করছি বুনা হ্যাঁ বুনা করছি সাঙ্গ কোনে हां ସୁନା ସୁନା ବେଡା সোনা দেখিল কানকু তিন আইছে हां मन पाउजी বাউজি हां গাবো হ্যালো পারে বাবা ଠିକ ଅଛି ତାହେଲେ এই সাগো ओ এইটা তো মনে গাড়ি আনছি আরি ଶାଢୀ ଶାଢୀ ও সাড়ি গই ହଁ পাটরে বসে দোকান তো কি বাস করতে আমকো টাইম হেলা ତୋ ଭାଇ ଆଇବ ଭାଇ ତ ନହେଲେ ও ভাই আই বড় বাবু সাগো ओ এইটা বাবা আসি কইরি হুললে দেইরি हां আমি কোলে হোক পড়েবা गले हेगिरी पड़ेला হ্যাঁ ও বুঝবা তুই রেইতি আসো सुनो गले हेगिरी जी बाजे एते समस्ते देखुजी थी मते टिके लाज लागुची না জনা গিয়া সাপু বাবু না জনা দিব তুমি গোটে কাম কरो হ্যাঁ তুমি আখিটা মুজি দিও না আমি তো ভন্ডাই দেব তুমি হটাবিনি না না কে সত করি তুমি দিও চিনি কই হটাবিনি চাল চাল তুমি আখি মুজ মুই তুমি গলে দেবি তুমি মতে গলে দেব তবে চাল কেটে মুই আখি মুজলে মুই কিনি গলেবি মুই গলে দিই তুমি আগো শুনো তুমি আখি মুজ মুই গলে দেবি মুই আখি মুজিবি তুমি গলেব আখি মুজ
देख देख देख